ເກີດອະໄລຂຶ້ນກັບ ສປປ ລາວ? ສະຫວັດດີຄັບທຸກຄົນ ສະຫວັດດີຄັບ ສະຫວັດດີຄັບພໍ່ແມ່ພີ່ນ້ອງທຸກໆຄົນເນາະ. ພີ່ນ້ອງທຸກຄົນຍັງຈຳເຄສທີ່ໂຈນປຸ້ນຮ້ານທອງທີ່ສະຫວັນນະເຂດໄດ້ໄໝຄັບ? ເມື່ອ 2-3 ເດືອນທີ່ຜ່ານມາ ໂຈນມາດ້ວຍກັນປະມານສີ່ຄົນຫ້າຄົນ ປຸ້ນທອງໄປໄດ້ປະມານ 500 ກວ່າບາດທຸກຄົນ. ຊຶ່ງຜ່ານມາ 2 ເດືອນ 3 ເດືອນ ກໍຍັງໄມ່ມີວີ່ແວວ ຫຼືວ່າຄະດີຍັງໄມ່ໄປເຖິງໄຫນ ກ່ຽວກັບໂຈນທີ່ປຸ້ນຮ້ານທອງທີ່ສະຫວັນນະເຂດ. ຊຶ່ງວັນນັ້ນໂຈນປຸ້ນຕອນປະມານບ່າຍໆເນາະ ປະມານບ່າຍໆ ແລ້ວກໍພໍວັນສອງວັນມາກໍຕຳຫຼວດໄດ້ເຫັນລົດເກັງຄັນກໍ່ເຫດໄປເຜົາຖິ້ມທີ່ບ້ານພະທາດອີຮັງ ຊຶ່ງໄມ່ໄກຈາກຕົວເມືອງສະຫວັນນະເຂດເນາະ. ຜ່ານມາວັນນີ້ຄັບທຸກຄົນ ວັນທີ 25 ກັນຍາຍົນ ປີ ພ.ສ. 2568 ເກີດຂຶ້ນອີກຄັ້ງຄັບ ທີ່ເມືອງນານ ແຂວງຫຼວງພະບາງ. ຊຶ່ງຄັ້ງນີ້ໂຈນມາດ້ວຍກັນສອງຄົນ ໃຊ້ອາວຸດປືນ AK ຫຼືວ່າອາວຸດສົງຄາມນັ້ນເອງທຸກຄົນ. ແຕ່ງຕົວຄ້າຍທະຫານລາວ ໃສ່ເສື້ອລາຍພາງ ມາດ້ວຍກັນສອງຄົນ. ອີກຄົນໜຶ່ງຢືນຄຸມໂຊນປະຕູ ອີກຄົນໜຶ່ງເຂົ້າມາທຸບກະຈົກ ໃສ່ທອງ ກວາດເອົາທອງໄປ ມູນລະຄ່າເຂົາວ່າໜ້າຈະປະມານ 100 ລ້ານບາດເນາະ 100 ລ້ານບາດ ຖ້າຕີເປັນເງິນໄທ 100 ລ້ານບາດ. ຊຶ່ງກໍທຳໃຫ້ຄົນລາວເກີດວິພາກວິຈານໄປຕ່າງໆນານາ. ເຂົາບອກວ່າເຄສກ່ອນກໍຍັງໄມ່ມີແວວວ່າຈະຈັບໄດ້ ອັນນີ້ມາອີກແລ້ວ ແຕ່ງຕົວຄ້າຍກັນເລີຍ ຄືແຕ່ງຕົວຄ້າຍເໝືອນເຈົ້າໜ້າທີ່ເນາະ ຄ້າຍເຈົ້າໜ້າທີ່ ມີອາວຸດສົງຄາມ ຄືມີອາວຸດສົງຄາມ. ຄືການທີ່ປຸ້ນຮ້ານທອງຢູ່ໃນ ສປປ ລາວ ທຸກຄົນ ຄືເຂົາ ຕາມທີ່ບ່າວຕົ້ນສັງເກດນະ ເຂົາຈະໄມ່ເລືອກຢູ່ໃນກຸງວຽງຈັນ ຫຼືວ່າຢູ່ໃນຕົວເມືອງຫຼວງພະບາງເລີຍ ຫຼືວ່າປາກເຊ ຫຼືວ່າອັນນັ້ນເລີຍເນາະ. ຄືເຂົາຈະເລືອກແບບວ່າເມືອງເລັກໆ ເມືອງເລັກໆ. ພີ່ນ້ອງທຸກຄົນອາດຈະຍັງໄມ່ເຂົ້າໃຈວ່າ ຄືຢູ່ທີ່ ສປປ ລາວນີ້ ຍັງໄມ່ມີກ້ອງ CCTV ຢູ່ຕາມທ້ອງຖະໜົນເນາະ. ຖ້າມີກໍມີກ້ອງຂອງຊາວບ້ານ, ຮ້ານອາຫານ, ຫ້າງຮ້ານຕ່າງໆ ແຕ່ວ່າກ້ອງ CCTV ທີ່ຕິດຢູ່ຕາມຖະໜົນ ຄືຢູ່ໃນປະເທດໄທນີ້ ໄມ່ມີທຸກຄົນເນາະ ໄມ່ມີເລີຍ. ຄືມັນທຳໃຫ້ການຕິດຕາມຄົນຮ້າຍມັນຍາກຂຶ້ນໄປອີກເນາະ ມັນຍາກຂຶ້ນໄປອີກ. ອອກຈາກຮ້ານແລ້ວ ຖືວ່າລອດແລ້ວ 65 ເປີເຊັນເນາະ ຄົນຮ້າຍຖືວ່າລອດແລ້ວ 65 ເປີເຊັນ ຖ້າອອກຈາກຮ້ານໄດ້. ເພາະວ່າທຸກຄົນ ໄມ່ຮູ້ເຮົາຈະໄປຕາມທີ່ໄຫນ ຄືກ້ອງ CCTV ມັນກໍໄມ່ມີ ກ້ອງວົງຈອນປິດມັນກໍໄມ່ມີອະ ເຮົາຈະໄປຕາມທີ່ໄຫນ ຄົນຮ້າຍຈະໄປທີ່ໄຫນອະ. ຖ້າເຮົາມີກ້ອງວົງຈອນປິດ ເຮົາກໍໄລ່ກ້ອງວົງຈອນປິດ. ບ່າວຕົ້ນຂໍອະນຸຍາດ ເໝືອນປະເທດໄທເນີ້ຍ ໄມ່ເກີນວັນດຽວນະ ຖ້າກໍ່ເຫດໃນປະເທດໄທ ໄມ່ເກີນວັນດຽວ ຈັບໄດ້ເລີຍ. ເພາະອະໄລທຸກຄົນ? ຄືກ້ອງ CCTV ຂອງຢູ່ໃນປະເທດເຂົາສອດຮັບກັນໝົດເລີຍ ໄລ່ກ້ອງໄປ ໄລ່ກ້ອງໄປ ມີທຸກຊອຍ ມີທຸກມຸມ ມີທຸກໆ 20 ເມດນະ ມີກ້ອງວົງຈອນປິດແຫຼະທຸກຄົນ. ເຍີະກວ່າຫຼອດໄຟອີກ ກ້ອງວົງຈອນປິດປະເທດໄທ. ຄືເມືອງນານເນາະທຸກຄົນ ທີ່ໂຈນປຸ້ນຮ້ານທອງວັນນີ້ ຄືເມືອງນານ ໜ້າຈະມີພົມແດນຕິດກັບຝັ່ງໄທນະທຸກຄົນເນາະ ຝັ່ງໄທ ມີພົມແດນຕິດກັບຝັ່ງໄທນະ ເມືອງນານນີ້ນະ. ບ່າວຕົ້ນກໍຍັງໄມ່ເຄີຍໄປ ແຕ່ວ່າຄິດວ່າໜ້າຈະມີພົມແດນຕິດກັບທາງຝັ່ງໄທນີ້ແຫຼະທຸກຄົນເນາະ ຢູ່ຫຼວງພະບາງ. ຊຶ່ງທຳໃຫ້ແບບວ່າຄົນລາວວິພາກນະ ຄືວິພາກວິຈານນະ ຄືວ່າເຂົາວ່າຕອນແລກປຸ້ນໄປກໍຍັງຈັບໄມ່ໄດ້ ພໍທີນີ້ຄົນທີ່ຢາກເປັນໂຈນມັນກໍ ຮຶກເຫີມອະ ບອກວ່າຕຳຫຼວດລາວເນີ້ຍ ຄືຫຼາຍຄົນມາກນະ ເຂົາບອກວ່າຕຳຫຼວດລາວໄມ່ມີປັນຍາຈັບໄດ້ຫຼອກ ເຂົາພູດແບບນີ້ເລີຍນະທຸກຄົນ. ມັນກໍຍາກນະ ຖ້າເປັນເຈົ້າໜ້າທີ່ຕຳຫຼວດມັນກໍຍາກນະທຸກຄົນ. ສົມມຸດວ່າບ່າວຕົ້ນເປັນເຈົ້າໜ້າທີ່ຕຳຫຼວດມັນກໍຍາກນະ. ເພາະອະໄລທຸກຄົນ? ຄືທີ່ບ່າວຕົ້ນພູດນັ້ນແຫຼະ ມັນໄມ່ມີກ້ອງວົງຈອນປິດເນາະ ມັນໄມ່ມີກ້ອງວົງຈອນປິດ. ຄືໂຈນທຸກວັນນີ້ເຂົາສະຫຼາດຂຶ້ນນະທຸກຄົນ ຄືເຂົາສະຫຼາດເນາະ ກ່ອນເຂົາຈະທຳອະໄລ ເຂົາກໍຕ້ອງວາງແຜນໄວ້ຢ່າງດີອະ. ໄມ່ໃຊ່ວ່າໄປປຸ້ນແລ້ວເອົາໄປຂາຍເລີຍ ໄມ່ນະທຸກຄົນ ຄືໄມ່ມີວີ່ແວວເລີຍອະ. ຄືເຄສທີ່ຢູ່ສະຫວັນນະເຂດກໍປະມານ 2 ເດືອນກວ່າລະ ກໍມີພີ່ນ້ອງ FC ຄົນໄທບອກວ່າ ໂຈນທີ່ປຸ້ນທອງທີ່ສະຫວັນນະເຂດຈັບໄດ້ຫຼືຍັງ? ຍັງ ບ່າວຕົ້ນບອກວ່າຍັງເລີຍ ໄມ່ມີຂ່າວ ໄມ່ມີຂ່າວອະໄລເລີຍ ງຽບກິບເນາະ ໄມ່ມີຂ່າວເລີຍ ໄມ່ມີຂ່າວນະທຸກຄົນ. ນີ້ແຫຼະໄມ່ແປກໃຈດອກວ່າທີ່ເຂົາບອກວ່າ ສປປ ລາວ ເປັນປະເທດທີ່ສະຫງົບສຸກທີ່ສຸດ ກໍເພາະແບບນີ້ແຫຼະ ກໍເພາະແບບນີ້ ມັນໄມ່ມີຂ່າວເນາະ. ທີ່ຈິງແລ້ວມັນກໍໄມ່ໄດ້ສະຫງົບຂະໜາດນັ້ນທຸກຄົນ ມັນກໍມີອະ ມັນກໍມີເໝືອນປະເທດໄທນີ້ແຫຼະເນາະ ມັນກໍມີເໝືອນກັນ. ແຕ່ວ່າຄືບ່າວຕົ້ນພູດມາຕະຫຼອດ ມັນຢູ່ທີ່ຄົນນຳສະເໜີເນາະ ມັນຢູ່ທີ່ຄົນນຳສະເໜີ. ອັນນີ້ຄືຖ້າໄມ່ມີໂຊຊຽວ ຫຼືວ່າຖ້າໄມ່ມີໂລກອອນລາຍ ໄມ່ມີໂຊຊຽວ ເຮົາກໍຈະໄມ່ຮູ້ວ່າເຂົາປຸ້ນທອງວັນນີ້ເນາະ. ສຳນັກຂ່າວຢູ່ລາວກໍມັນໄມ່ໄດ້ໄວເໝືອນປະເທດໄທນະ. ປະເທດໄທຄື 2-3 ນາທີຂ່າວລະ ກໍຄືຢູ່ລາວມັນກໍຕ້ອງເກັບລາຍລະອຽດແບບ ມັນໄມ່ມີນັກຂ່າວພາກສະໜາມອະ ເອົາງ່າຍໆ ມັນໄມ່ມີນັກຂ່າວພາກສະໜາມ ມັນກໍເລີຍແບບວ່າການນຳສະເໜີຂ່າວມັນກໍອາດຈະລ່າຊ້ານິດໜຶ່ງທຸກຄົນ. ນີ້ແຫຼະສິ່ງທີ່ເລື່ອງລາວທີ່ມັນເກີດຂຶ້ນທຸກຄົນ ຄືແບບວ່າການປຸ້ນຮ້ານທອງທີ່ ສປປ ລາວ ຄືວ່າຈະຈັບຄົນຮ້າຍນີ້ຈັບຍາກມາກເນາະ ຍາກ ຈັບຍາກ ໂອກາດຈັບໄດ້ແຄ່ 15% ໂອກາດລອດ 85%. ທີນີ້ມັນກໍຈະມີຂຶ້ນໄປເລື້ອຍໆນະທຸກຄົນ ມັນກໍຈະມີຂຶ້ນໄປເລື້ອຍໆ ເພາະວ່າທອງຕອນນີ້ນະທຸກຄົນ ທອງຕອນນີ້ກໍ 50,000 ກວ່າບາດແລ້ວນະ 1 ບາດທອງຄຳຕໍ່ 50,000 ກວ່າບາດເງິນເນາະ ຄ່າຄອງຊີບສູງ ເງິນທອງຫາຍາກ ທອງເປັນລາຄາ ຄົນໃຊ້ຊີວິດລຳບາກຂຶ້ນ ມັນເກີດໃຫ້ມີແຮງ ມັນມີແຮງກະຕຸ້ນອະ ຢາກທຳຄວາມຜິດ ເພາະວ່າມັນໄມ່ມີທາງອອກ ມັນໄມ່ມີງານທຳ ມັນໄມ່ມີລາຍໄດ້ ເຂົາກໍເລີຍຫັນມາເປັນໂຈນທີ່ປຸ້ນຮ້ານທອງເນາະ. ແຕ່ກ່ອນນີ້ຄືບ້ານບ່າວຕົ້ນໄມ່ຄ່ອຍມີນະ ຮ້ານປຸ້ນຮ້ານທອງ ຮ້ານທອງໄມ່ມີນະ. ຄືຄົນໄທໄປທ່ຽວເຂົາຈຶ່ງແປກໃຈວ່າ ເອົ້າ ທຳໄມຮ້ານທອງທີ່ ສປປ ລາວ ທຳໄມຕັ້ງໃນຕະຫຼາດ ຕັ້ງໃນຖະໜົນສະດວກສະບາຍ ຄືແບບວ່າໄມ່ມີກະຈົກນິລະໄພ ໄມ່ມີເຊັນທຣັນລັອກອະໄລເຍອະແຍະມາກມາຍເນາະ. ຄືຕອນນີ້ມັນກໍເລີ່ມປ່ຽນໄປແລ້ວທຸກຄົນ ຮ້ານທອງກໍເລີ່ມປ່ຽນໄປແລ້ວ ກໍມີກະຈົກນິລະໄພ ມີຕຳຫຼວດ ມີ ລປພ ຢືນຢູ່ໜ້າແລ້ວ. ແຕ່ກ່ອນຄືໄມ່ມີ ແຕ່ກ່ອນຄືຂາຍງ່າຍມາກ. ຄືຕອນນີ້ກໍເຫັນລະ ຮ້ານທອງແຕ່ລະແຫ່ງກໍມີມາດຕະການຮັກສາຄວາມປອດໄພເຂັ້ມງວດຂຶ້ນແລ້ວ. ນີ້ຄືການປ່ຽນແປງຄັ້ງໃຫຍ່ ເຈົ້າຂອງຮ້ານທອງກັບໂຈນເນາະ ປ່ຽນແປງຄັ້ງໃຫຍ່. ໂອເຄຄັບຜົມ ສະຫວັດດີຄັບ.